ଆମେ ଏଥି ଫିଲ୍ଡ ବନାଇତେ ରହିଲୁ, ଆର୍ ଇ ଫିଲ୍ଡ ଲାଗି ବହୁତ ଝଗଡ଼ା ଝାଟି ହେଇଗଲା। ଜନ୍ଦ୍ରା ଭାଙ୍ଗା ଭୁଙ୍ଗି କରି କରି ବହୁତ କଷ୍ଟ କରିଲୁ ଗାଇସ୍। ତ ହାଇ ଗାଇସ୍, ମୁଇଁ ତମର ମିଷ୍ଟର ନବରଙ୍ଗପୁରିଆ ନା ମୋହନ ସାନ୍ତା। ତ ଆଜି ତମ ଭାବତେ ରହେସ ଏଟା ଜନାବାଡ଼ି ଲଗେ ଆସିକରି କାଇ ଭିଡିଓ ବନାଇଲାନି ବୋଲି। ତ ଆମେ ଭଲିବଲ ଫିଲ୍ଡ ବନାଇଲୁ ନି, ଦେଖି ପାରତେ ରହେସ ଏଇ ବାଟେ ଆମର ବେଷ୍ଟ ପ୍ଲେୟର ମନ କେନ୍ତା ଜନା ମନ ଭାଙ୍ଗଲାଇନି। ତ ଏଟା ଭଲିବଲ ବାନ୍ଧବା କାଜେ ଭାଇ ଏତ୍କି କଷ୍ଟ କରବାକେ ପଡ଼ଲାନି, ଫିଲ୍ଡ ନାଇଁ ସେଥିର୍ ପାଇଁ। ତ ଦେଖଲାସ ନି, ତ ଚାଲା ତମକେ ମୁଇଁ ସବୁ କ୍ଲିୟର କରି ସାରଲା ପଛେ ଦେଖାଇ ଦିଛେ, ତ ଭିଡିଓ ଲଗେ କଣ୍ଟିନ୍ୟୁ ବନି ରୁହା। ତ ଫାଇନାଲି ଜନା ଭାଙ୍ଗାଇ ସବୁ କ୍ଲିୟର କରିଦେଲୁ। ଦେଖି ପାରତେ ରହେସ ଏନ୍ତି କିଛି ଭ୍ୟୁ ଅଛେ, ସବୁ ଏବେ ବୋହି ବୋହି ନେଲାଇନି। ଆର୍ ଇ ବାଟେ ଦେଖଲାସ ନି, ସବୁ ବଡ଼ ପେଟା ମନ ସବୁ ତାକି ଗଲାଇ, ପାନି ପୁନା ଖାଇଲାଇନି। ଆମର ଗୋଲକି ନାନା, ଟିକେ ହାଇ କରିଦିଅ। ଚାଲା, ଆମେ ସେ ପାନି ଗଣ୍ଡେ ପିଇ ଦୁ, ଭୟଙ୍କର ହାଲିଆ ଲାଗଲାନି ହୋ, ମୋର ମା ରାନ ପୁରା ଜାଲ ଜୁଲି ଫୁଟି ଗଲାନି। ଗଜାଇଲାନି ଏନ୍ତି ନାଇଁ ଆରି। ଦେଖଲାସ ନି ଆମର ବଡ଼ଗା ନାକା। ସବୁ ପାନି ପାନା ମନ ପିଇ କରି ଛାଡ଼ଲାଇନି, ଯେ ଯାର ବାଟେ। ଏବେ ଯାଇକରି ତ ଫିଲ୍ଡ ସଫା କରବାର ଅଛେ। ତ ଚାଲା, ଲେଟ୍ ନାଇଁ କରବେ, ପାନି ଗଣ୍ଡେ ପିଇ ଦୁ ଆମେ ସେ। ଆରେ ଫିଲ୍ଡ ସଫା କରବାକେ ବାହାରି ଯିବୁ। ସବୁ ମୂଷା କଡ଼କେ ଗଲାଇନି। ନାଇଁ, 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 ମୂଷା କଡ଼ବାକେ ନାଇଁ, ଆମେ ଫିଲ୍ଡ ସଫା କରବାକେ ଗଲୁନି। ପୁରା ତାତା ତାତି ତାନେ ପୁରା ଲାଗି ପଡ଼ଲୁ ଅଛୁ, ଦେଖି ପାରତେ ରହେସ କେନ୍ତା ଲାଗଲା ଏତେ ସବୁ। ଇ ବାଟେ ପାନି ମିଶା ମାରଲାନି। ତ କିଛି କଥା ନାଇଁ, ଭଲିବଲ ଫିଲ୍ଡ କାଜେ ତ ଏତ୍କି କଷ୍ଟ କରବାକେ ପଡ଼ଲାନି ଗାଇସ୍। ତ ଫାଇନାଲି ସବୁ କ୍ଲିୟର ହେଇଗଲା ଆମର ଫିଲ୍ଡ। ତ କାଲିକେ ଇତି ଗିରା ମାରବୁ, ନେଟ୍ ବାନ୍ଧବୁ, ସବୁ କିଛି ଦେଖେଇବୁ। ତ ଆଜି କେନ୍ତି ଫୁଟବଲ ଖେଲ ଅଛେ, ତ ଯିବୁ। ତ ଟାଇମ ମିଶା ହେଇଗଲା ଏବେ। The next day. A few moments later. ତ ହାଇ ଗାଇସ୍, ଫାଇନାଲି ବହୁତ ଲେଟ୍ ନୁ ଆଇଲାନି ବ୍ଲଗ। ଆରେ ଦେଖଲାସ ନି, ଆମେ ଏଥି ଫିଲ୍ଡ ବନାଇତେ ରହିଲୁ, ଆରେ ଫିଲ୍ଡ ଲାଗି ବହୁତ ଝଗଡ଼ା ଝାଟି ହେଇଗଲା। ମୁଇଁ ସେ କଥା କହିବାକେ ନ ଚାହିଁବାର। ଆରେ ଇ ବାଟେ ଦେଖଲାସ ନି, ଧାନ ଦୁନି ସବୁ ରେଲା ଇ ବାଟେ। ସେଥିର୍ ପାଇଁ ମନ ଦୁଃଖ। ଆରେ ଏବେ ଜୋନ୍ ତାନେ ବନାଇଲୁ ଅଛୁ, ସେଟା ମିଶା ଦେଖେଇବି। ସେନେ ଆଗେ ଜନ୍ଦ୍ରା ରେଲା, ତ ସେଥିର୍ ପାଇଁ ଏଥି ଜନ୍ଦ୍ରା ଭାଙ୍ଗା ଭୁଙ୍ଗି କରି କରି ବହୁତ କଷ୍ଟ କରିଲୁ ଗାଇସ୍। ତ ଚାଲା, ମୁଇଁ ସେ ଫିଲ୍ଡ କେ ଦେଖାଇଲିନି। ତ ଗାଇସ୍, ଫାଇନାଲି ଇ ଲଗେ ଏକା ଜନ୍ଦ୍ରା ରେଲା, ସେଥିର୍ ପାଇଁ ଏଥି ବହୁତ କଷ୍ଟ କରିଲୁ। ଆରେ ଇତାନେ ଏକା ସବୁ ବର୍ଷ ବାନ୍ଧବାଇ, ଆରେ ଲାଇଟ୍ ମନ ମିଶା ଇ ବାଟେ ଦୁଇଟା, ଇ ବାଟେ ଦୁଇଟା ବାନ୍ଧା ହେଲା ଛେ। ତ ରାତିକେ ମୁଇଁ ଦେଖାଇବି ଲାଇଟ୍ କେନ୍ତା ଉଜଲ ହେସି। ତ ଗାଇସ୍, ଫାଇନାଲି ମୁଇଁ ଭଲିବଲ ଫିଲ୍ଡ ଲଗେ ପଲାଇ ଆଇଲି ଅଛି। ଆରେ ଦେଖି ପାରତେ ରହେସ, ଏନ୍ତି କିଛି ଲାଇଟ୍ ଜଲଲାନି ରାତିର୍ ବେଲେ। ଆରେ ପିଲାମନ ପ୍ରାକ୍ଟିସ କରଲାଇନି। ଆରେ ଇ ବାଟେ କେତେକ ଲୋକ ଜୟ ଚେକଲାଇନି। ଆରେ ଆଇଲାର ନାଇଁ ତ ଆଜି, ଏବେ ଆଇବାଇ ତ ସବୁ ଲୋକ ଖାଇ କରି ଏକା ଆଇବାଇ। ତ ବହୁତ କିଛି କଷ୍ଟ କରିଲୁ ଗାଇସ୍। ଆରେ ଇ ଲାଇଟ୍ ମନ ଘେନବାର ପଛର କାହାଣୀ ମିଶା ବହୁତ ଆଛେ। ଧାନ ମନ ହଲର କରେଲାଇ ପିଲାମନ, ଆରେ ଜନ୍ଦ୍ରା ଲୋଡ କରେଲୁ, ଏନ୍ତି ବହୁତ କିଛି ପଇସା ଆଡଜଷ୍ଟମେଣ୍ଟ କରି କରି ଇଟା ଘେନଲୁଛେ ଗାଇସ୍, ବହୁତ କଷ୍ଟ କରଲୁଛେ। ତ ମୁଇଁ ଆଶା କରଲିନି ଭିଡିଓ ଭଲ ଲାଗି ରେସି। ଭିଡିଓ ଭଲ ଲାଗିଲେ ଲାଇକ୍ କରା, ସେୟାର କରା, ଆରେ ସବସ୍କ୍ରାଇବ କରବାକେ ପାସରା ନାଇଁ।